ຄັ້ງແລກໃນຊີວິດ. ສະບາຍດີ ສະຫວັດດີ FC ຝັ່ງໄທ ຝັ່ງລາວຄ່ະ. ສະບາຍດີ ສະຫວັດດີທຸກໆທ່ານ ເລືອກຕັ້ງ ສາວຜູ້ໄທຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ເດີ. ມື້ນີ້ຄືນັ່ງລົດຕູ້ບໍ່ໄດ້ກັບບ້ານເດີພີ່ນ້ອງ. ມື້ນີ້ນະ ຊິພາໄປທ່ຽວທະເລ ຄັ້ງແລກໃນຊີວິດ. ສະຫວັດດີຄ່ະ ສະຫວັດດີຄ່ະ ນ້າສາວຄົນສວຍ ຄິວຄັ້ງແລກ ສວຍຕະຫຼອດການ ສວຍຕະຫຼອດການ. ປ້າ ສຸດໄປທ່ຽວທະເລເພິ່ນ ດູສະກ່ອນຈະຮູ້ ຈັດໜັກຈັດເຕັມ ນ້າສາວ. ອະນາຄົດ ອັນນັ້ນກໍຫຼານຊາຍ ສະຫວັດດີຄັບ. ມາແຕ່ໃດ? ຫຼິ້ນເກມ ຫຼິ້ນເກມ ມາແຕ່ແປດລິ້ວບໍ? ໃຊ່ ມາຈາກແປດລິ້ວ. ອໍ ອັນນີ້ມາແຕ່ສະຫວັນນະເຂດ ລູກຂອງນ້າສາວ ເປັນຄົນໄທເດ້ນີ້. ອັນນີ້ຄົນໄທຄ່ະ ລູກເຄິ່ງໄທລາວ. ມີແຕ່ຄົນລາວ ແຕ່ພວກເຮົານີ້ແຫຼະ. ແມ່ເປັນຄົນລາວ ແຕ່ພໍ່ເປັນຄົນໄທ ລູກກໍເລີຍໄດ້ຮຽນຢູ່ປະເທດໄທ ໄດ້ສັນຊາດໄທຄ່ະ. ໄດ້ສັນຊາດໄທຄ່ະ. ກໍເລີຍຈະພາໄປທ່ຽວທະເລ ທ່ຽວທະເລກັນຈ້າ. ຫຼາຍຄົນເດ້ພີ່ນ້ອງນີ້ ທັງນ້າເຂີຍ ທັງນ້າສາວ. ສະບາຍດີ ໄປທ່ຽວກັນ ໄປທ່ຽວກັນ ສະຫວັດດີຄ່ະ. ນ້າສາວບຸລີ ຄຣີເອເຕີມືໃໝ່ ຄຣີເອເຕີ ຫຼານຊາຍມາແຕ່ ສປປ ລາວ. ສະຫວັດດີຄ່ະນ້ອງໂອ ສະຫວັດດີຄ່ະ. ສະບາຍດີ. ກຳລັງນັ່ງລົດຕູ້ໄປທ່ຽວທະເລຢູ່ເສີກ່ອນນະ. ໄປລຸ້ນກັນວ່າຈະໄປໄຫນ. ໄປລຸ້ນດ້ວຍກັນວ່າຈະໄປໃສເນາະ. ໄປລຸ້ນດ້ວຍກັນເນາະ ວ່າຊິໄປທະເລບາງແສນ ຫຼືວ່າລະຍອງ ຫຼືວ່າແຖວໃດເນາະພີ່ນ້ອງ. ຕຽມຄວາມພ້ອມມາກເລີຍ ຕຽມພ້ອມມາກເລີຍ. ດຽວລຸ້ນກັນວ່າຊິໄປທ່ຽວໃສເນາະ. ເອົາ ຖ້າຕິດຕາມຕອນຕໍ່ໄປ. ວ້າ ພູເຂົາອັນນັ້ນນະ ຈັກພູເຂົາຫຍັງນະ ສວຍໆ. ພູເຂົາເພັດບຸລີ. ພູເຂົາເພັດບຸລີ ຢູ່ຕ່າງຈັງຫວັດກະ ໂອ້ ສວຍງາມ ຖະໜົນຫົນທາງເນາະ. ໄປທາງໃດຢູ່ໃນປະເທດໄທນີ້ ຂ້ອຍສະອອນແຕ່ຖະໜົນຫົນທາງເພິ່ນ ເນາະ. ແມ່ນ ຫົນທາງດີ ມີສອງສາມເລນ ສີ່ເລນ ໄປກັບ. ອັນນັ້ນພູເຂົາຫຍັງພຸ້ນ. ເພັດບຸລີ. ໄປເພັດບຸລີ. ກ້ອງກໍມັນ ພໍດີມັນແດດ ມັນກໍເລີຍເຕາະແສງແດ່ນ້ອງເອີຍ. ໂອ້ ຈັກເພິ່ນເອົາເງິນມາແຕ່ໃສມາສ້າງຖະໜົນຫົນທາງນີ້ ສວຍງາມຂະໜາດເລີຍ. ມີດອກໄຟສ່ອງສະຫວ່າງດ້ວຍ. ຕອນນີ້ເຮົາຈະມຸ່ງໜ້າໄປທີ່ລະຍອງຄ່ະ FC ມຸ່ງໜ້າໄປທ່ຽວທະເລທີ່ລະຍອງ. ໂອ້ຍ ຕື່ນເຕັ້ນຫຼາຍ ຄັ້ງແລກໃນຊີວິດ. ອ້າວ ມີຫໍນາລິການະ ຫໍນາລິການະ ມີຫໍນາລິກາ. ວ້າວ ສວຍງາມ. ຫໍນາລິກາຢູ່ກະຈອມພູສູງໆເລີຍ. ເຖິງແມ່ນ້ຳກອງ ແມ່ນ້ຳແມ່ກອງ ແມ່ນ້ຳແມ່ກອງ ແມ່ນ້ຳກອງ. ກົດຜິດກໍຂໍໂທດຂໍອະໄພ ເນາະ. ໄປບ້ານໂປ່ງ ໄປບ້ານ ຕອນນີ້ກໍ ຕິດກັບແມ່ນ້ຳແມ່ກອງ. ເຖິງແມ່ນ້ຳແມ່ກອງແລ້ວຄ່ະ. ໃກ້ຈະເຖິງແລ້ວບໍ່ ອັນທີ່ຈຸດໝາຍທີ່ເຮົາຈະໄປນະ? ໃກ້ຍັງພີ່? ຊົ່ວໂມງ ເຄິ່ງທາງຍັງ? ໃກ້ແລ້ວ ໃກ້ແລ້ວແຫຼະ ວ່າຢູ່. ວ້າວ ເພາະວ່າເຂົ້າ ບ້ານວິ່ງໄດ້ທຸກຄົນ ຈັງຫວັດເພັດບຸລີກໍເຖິງແລ້ວນະ. ປະເທດໄທ ມີແຕ່ບ້ານຫຼັງສວຍໆເລີຍ. ຕັ້ງໜ້າບ້ານເຮົາເລີຍເນາະ. ຢາກໄປຕັ້ງໜ້າບ້ານເດ້. ບ້ານໄມ້ ສັ່ງມາບ້ານ. ປ້າ ພີ່ນ້ອງ ຖະໜົນຫົນທາງດີ ຖະໜົນຫົນທາງຫຼາຍເລນແລ້ວຍັງບໍ່ພໍ ເພິ່ນຍັງມີການສ້າງຖະໜົນອີກພີ່ນ້ອງ ສ້າງຍົກລະດັບຂຶ້ນອີກ ທັງເສ ສັ້ນທາງໃໝ່. ໂອ້ ຢູ່ຕ່າງຈັງຫວັດໄດ໋ນີ້ພີ່ນ້ອງ ຖະໜົນຫົນທາງປະເທດໄທ ເຫັນແລ້ວສຸກໃຈ ພູມໃຈແທນຄົນໄທເນາະ. ວ້າວ ມີຖະໜົນຫົນທາງຫຼາຍເສັ້ນຫຼາຍສາຍ ທ່ຽວໄປມາສະດວກສະບາຍ ວ່ອງໄວທັນໃຈ. ເຫຼືອກີ່ກິໂລ? 12 ກິໂລ. ເຫຼືອ 12 ກິໂລກໍເຖິງຮ້ານເນາະ. ຮ້ານເພິ່ນຢູ່ປະເທດໄທ. ພູເຂົາງາມໆ. ຕ່າງຈັງຫວັດ. ວ້າວ ເຖິງແລ້ວທະເລຊະອຳພີ່ນ້ອງ. ປ້າ ສວຍ. ເດັກໆພາກັນຕື່ນເຕັ້ນ ເຂົາກໍຈັບ GPS ຕະຫຼອດ. ເຖິງແລ້ວທະເລພີ່ນ້ອງ ເໝືອນເສພັດຈອດຢູ່ນັ້ນ. ປ້າ ຕື່ນເຕັ້ນອີ່ຫຼີ ຄັ້ງແລກໃນຊີວິດ. ວ້າ ນ້ຳກໍສວຍ ສວຍ. ວ້າວ ຕົ້ນໄມ້ຫຼາຍເນາະ ຮົ່ມຫຼາຍ. ຄືບໍ່ເຫັນຕົ້ນພ້າວ ເຫັນແຕ່ຕົ້ນອັນ. ວ້າວ ເຫັນທະເລແລ້